ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ। ଆମେ ଆଶା କରୁଛେଁ ମା ସମଲେଇଙ୍କର ଦୟାରେ ସମସ୍ତେ ଭଲସେ ଥିବେ। ତ ଆଜି ମୁଇଁ ଷ୍ଟାର୍ଟ କରିଛେଁ ଗ୍ରୀନ୍ ଗ୍ରୀନ୍‌ରେ। ତ ଦେଖୁନ୍, ଆମର୍ ଛୋଟି ବଗିଚାର ସବୁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ମନ୍ଦାର ଗଛ୍ ଅଛି, ସବୁ ପ୍ରକାରର ଗଛ୍ ଅଛି। ଦେଖୁନ୍, ଦେଖୁନ୍, ଆମ୍ବୁଲ୍ କେନ୍ତା ଆସ୍ଲାନ। ଖରା ମାସ୍ ଟିକେ ଟିକେ ଆସି ବସ୍ଲାନ, ତ ଆମ୍ବୁଲ୍ ବି ଆସ୍ଲାନ। ଏଟା ଦେଖିକରି ଆମ୍ ଖାଇବାର୍ ଲାଗି ବହୁତ ଇଚ୍ଛା ଲାଗଲାନ। ମୁନଗା ଗଛ୍ ଅଛି, ଫୁଲ୍ ଗଛ୍ ମାନେ ବହୁତ ଅଛି। ତାପରେ ତଲେ ଶାଗ୍ ଗଛ୍ ମାନେ ବି ଜଗା ହେଇଛେ। ଦେଖୁନ୍, ଆମ୍ବୁଲ୍ ଦେଖୁନ୍। ଆଉ କେନ୍ତା ଲାଗୁଛେ ଆପଣମାନଙ୍କୁ ଦେଖୁନ୍। ମତେ ତ ପୁରା ଏନ୍ତା ଗ୍ରୀନ୍ ଗ୍ରୀନ୍ ବହୁତ ଭଲ୍ ଲାଗ୍ସି। ତ ଆମର୍ ଉପରେ ବି କିଛି ଗାର୍ଡେନ୍ ମାନେ ଆମେ ଜଗେଇଛୁଁ, ଛୋଟେ ଗାର୍ଡେନ୍। ତ ତୁଲସୀ ମଇୟାକେ ଦର୍ଶନ କରୁନ୍। ଆଉ ଛୋଟ୍ ଛୋଟ୍ ଗଛ୍ ମାନେ, ଏଇଟା ଚମ୍ପା ଗଛ୍ ଅଛି, ସବୁ ପ୍ରକାରର ଗଛ୍ ମାନେ ଛୋଟ୍ ଛୋଟ୍‌ଟା ଜଗେଇଛୁଁ। ଆଉ ଏଇଟା ଛୋଟ୍ ଛୋଟ୍ ଶାଗ୍ ଗଛ୍ ମାନେ ବି ଜଗା ହେଇଛେ। ଏଟା ଦେଖୁନ୍, ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗୁଥିବା। ଆଉ ଏଇଟା ଗୋଟେ ମାୟା ଗଛଟି, ଛୋଟ୍‌ଟା ମାୟା ମସ୍ତ ଲାଗ୍ସି। ଗଛ୍ ଛୋଟ୍ ହେଲେ ମାୟା ବହୁତ ଟେଷ୍ଟି ଟେଷ୍ଟି। ହାଏ, ଇଟା ବାହାରଲୁ, ସେ ମୋର୍ ଦାଦାର ସାଙ୍ଗର ଗୋଟେ ସେ ବାବୁର ବାର୍ଥଡେ ଘର୍। ତ ମୁଇଁ ସେନ୍କେ ଯାଇକରି ଆପଣମାନଙ୍କର ସାଙ୍ଗେ ଫେର୍ ମିଶୁଛେଁ। ଆଉ ବାବୁର ଭିଡ଼ିଓ ବି ଟିକେ କର୍ମି। ବାବୁ ବହୁତ କ୍ୟୁଟ୍ ଦିଶସି, ଦେଖିବେ ଆପଣମାନେ ସମସ୍ତେ। ଶିବାଂଶ ବି ରେଡି ହେଲାନୁ। ତ ଦାଦା ଆସଲେ ଆମେ ଯିମୁ। ଫିର୍ ଯାଇକରି ମୁଇଁ ଆପଣମାନଙ୍କର ସାଙ୍ଗେ ହେନୁ ମିଶୁଛେଁ। ହେଲୋ ଗାଇଜ୍, କେନ୍ତା ଅଛ ଆପଣମାନେ? ଆଜକା ସୁଶାନ୍ତ ମାମୁର, ମୋର୍ ଭାଇ ହେଲେ କିନି, ବାର୍ଥଡେ ବେଲେ ଯିମି ଆଉ ବହୁତ ମସ୍ତି କରମି। ଫିର୍ ଆମେ ହେନକେ ଯାଇକରି ଆପଣମାନଙ୍କର ସାଙ୍ଗେ ଭିଡ଼ିଓ କରୁଛୁଁ। ଫେର୍ ଆପଣମାନଙ୍କର ଠାନେ ଯାଇକରି ସେନୁ ଭିଡ଼ିଓ କରୁଛୁ। କରମୁ, ଆପଣମାନେ ଏନ୍ଜୟ କରବେ ଆମର୍ ସାଙ୍ଗେ। ଏନ୍ଜୟ କରବେ ଆମର୍ ସାଙ୍ଗେ। ବାଏ। ବାଏ। ଆମର୍ ଭିଡ଼ିଓ ବଢ଼ିଆ ଲାଗଲା ବେଲେ ଲାଇକ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଆଉ ଲାଇକ୍ ଆଉ କମେଣ୍ଟ। ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରିଦେବେ। କରିଦେବ। ବାବୁନୁ ବଢ଼ିଆ ଲାଗୁଛେ ଟାଇମ୍ ସ୍ପେଣ୍ଡ କରବାର୍ ଲାଗି। କେନ୍ତା କହୁଛେ, ଆପଣମାନେ ବି ଏନ୍ଜୟ କରୁନ୍ ତାର୍ କଥା। ଦେଖୁନ୍, ଇଟା ଆମେ ଆସିଗଲୁ ବାର୍ଥଡେ ଘରକେ, ବାବୁ ଘରକେ, ଶାଶ୍ୱତ ଘରକେ। ତ ଦେଖୁନ୍, ବାବୁକେ ସମସ୍ତେ ଆଶୀର୍ବାଦ ଦଉନ୍, ସେ ଭଲ୍ ମଣିଷଟେ ହଉ। ଆଗକେ ଆସ। ଆସ ନାନୀ, ଆସ। ମାମୁ, ଯାଅ। ଦନ୍ତ୍ୟ ସ ପହଲା ଆସିକେ। ବାବା। ଆରେ, ଏନିନି, ସେ ଫାଲକେ ଯାଅ, ସେ ଫାଲକେ ଯାଅ। ବାବୁ, ତୁମେ ବି ଯାଅ, ହେନ ପାଖେ ଠିଆ ହୁଅ। ଦିଅ, ମତେ ଦିଅ, ମତେ ଦିଅ। କେକ୍ କାଟବ, ଦିଅ। ଆସ, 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 ମତେ ଦିଅ। ଆସ। ହେଟା କେକ୍ କାଟବ ତୁମେ ଭାଇ ସାଙ୍ଗେ। ହେନକି ଯା। ଟିକେ ଆଗକେ ଆ। କାଟଲୁ, ଫୁକଲୁ? ହଁ? ନା ବା। ଚାଲ, କାଟ, କାଟ। ଚାଲ। ଲାଇଟ୍ ପଡଲା। ହଁ। ହଁ, କେକ୍ କେ ନା ଯା, କେକ୍ କେ ନା ଯା। Happy birthday, Shashwat. Happy birthday to you. ବାବା, ଧର। ବାବୁ, ଧର। ହାତ ଧର। ହାତ ଧର, ହାତ ଧର। ସବୁ ଟିକେ କହିନେ। ମାମୁଟା ଦେଖି, ତୁଇ ନିଜେ ଦାଦାକେ କୁହ। ମାମୁ ଦାଦାକେ, ମାମୁ ଦାଦାକେ। ହଁ। ନାନୀକେ, ଦାଦାକେ। ହଁ। ଦାଦାକେ ଟିକେ ଖୁଆ, ମାମୁଁ ଦାଦାକେ ଖୁଆ। ଏ ବୋ, ପାଖକେ ଟିକେ ଯା। ବାବୁର ପାଖକେ ଯା। ତାପରେ ଏଇଟା ଦାଦା ବୋହୁକେ ଯାଅ କଲେ, ବାବୁ ପାଖକେ। ଦାଦା, ଯାଉଛନ୍ ଏଇଟା। ବାବୁ ପାଖକେ ଯାଅ। କେକ୍ କଟିଂ କରିକିରି ବାବୁକେ ଖୁଆବାର୍ ଲାଗି ଟିକେ। ତ ଦାଦା ବୋହୁକେ ଦେଖୁନ୍, ଏଇଟା ତିନି ଜଣ, ତିନି ମା ପୁଅ। ଦେଖୁନ୍ କେନ୍ତା କ୍ୟୁଟ୍ ଦିଶୁଛନ୍ ସମସ୍ତେ ଏକେସାରି। ଦାଦା, ଦେଖ ଟିକେ ଇଆଡ଼େ। ବହୁତ ଦାଦା ବହୁତ ଭଲ୍, ଦାଦାର ସବୁ ସାଙ୍ଗମାନେ ବହୁତ ଭଲ୍। ବାବୁକେ ଦେଖୁନ୍ ଆମର୍ କେନ୍ତା ହସୁଛେ। ବହୁତ କ୍ୟୁଟ୍ ଦିଶୁଥିଲା। ଶିବାଂଶ ବି ପାଖେ ଅଛେ ବାବୁର। ଇ ନାନୀର ପୁଅ ଆଉ ଇ ବାବୁ ଦୁଇ ଜଣ କହୁଥିଲେ, ଆମର ବାର୍ଥଡେ, ଦୁଇ ଜଣଙ୍କର ବାର୍ଥଡେ, ଆଉ ଆମକୁ ଦୁଇ ଜଣକୁ ଗିଫ୍ଟ କର କହୁଥିଲେ ଆମର ଇ ବାବୁ ଶିବା ଯେନ୍ ଆସୁଛେ ତାର୍ ମା ସାଙ୍ଗେ। ହେନ୍ତା ହିଁ ଆନ୍ ଛୁଆମାନେ ତ, ଛୁଆମାନଙ୍କର ଲାଗି ତ ଭଲ୍ ଲାଗ୍ସି ସବୁ ଜିନିଷ୍। ଦେଖୁନ୍, ଆମର ଶିବା ବି ଖୁଅଉଛି ତାର୍ ଭାଇକେ। ଛୁଆମାନେ ମସ୍ତ ପୁରା ଏନ୍ଜୟ କରୁଥିଲେ। ତାପରେ ଆମେ ସବୁ ଏଇଟା ଖାଇ ଖୁଆ ସାଇଲୁ। ଆଉ ତାପରେ ଏଇଟା ସବୁ କେକ୍ କଟିଂ କରିକିରି ଛୁଆମାନେ ସବୁ ଖାଇ ଖୁଆ ସାଇଲେ। ତାପରେ ଆମେ ବି ଏଇଟା ଖାନା ପିନା କଲୁ। ଆଉ ଆସିଲୁ, ଦେଖୁନ୍ ଫଟୋ ମାନେ କେନ୍ତା ଉଠେଇଛନ୍ ସମସ୍ତେ। ସମସ୍ତଙ୍କର ସାଙ୍ଗେ ଟିକେ ଫଟୋ ଫୁଟା ଉଠାଲୁ, ଖାଇଲୁ ଆଉ ଆସିଲୁ। ତ ଭିଡ଼ିଓ ଯଦି ଭଲ୍ ଲାଗୁଛି ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରିଦେବେ। ଆଉ ଯଦି ବି ମୋର୍ କେନୁ ଭୁଲ୍ ରହିଯାଉଛି ତ ମତେ ପ୍ଲିଜ୍ କହୁନ୍, ମୁଇଁ ସେଟା ସୁଧରାବାର୍ କେ ପୁରା ଚେଷ୍ଟା କରମି। ଦେଖୁନ୍, ମୁଇଁ ବି ଫଟୋଟେ ଉଠେଇଛେଁ। ଇ ଡିନର୍ ହେଇଥିଲା ମଟନ୍ ବିରିୟାନୀ, ପନିର, ଦାଦା ବୋହୂ।